आओ किंदी अछवा सब केरकेरा तो मु भी केरकेरा अच्छे भाई ना तो आज आउ गोटे नुआ ब्लॉग रे आपण मानक स्वागत। तो आज होची माने रज संक्रांतिर बासी भूमि दाह भूमि रज। तो आज यही भूमि रज रे आमे बाहरी चुप माने फीस्ट करिया पे पिकनिक घोड़ाहाड़ डैम। तो मु भी आउरी रेडी हेनी रेडी हेला परे किए किए जाउचो ता सहित भी मिसेबी। तो चलतु वीडियो को स्टार्ट करिया। वीडियो तो स्टार्ट हो जाइए तो मो गाधा बाधा रेडी पिंटू पड़ी आसे देखुं। हाँ आमर मुख्यमंत्री दूली पहुँचुंट आस समस्ते जाइए सब सामान एकाठा करने तो चलतु आगू कौन हो देखिए सब आमर घर पाखर। तो चलतु आगू कौन हो देखा ठंडा पानी दरकार पिला। हाँ बाबुड़िया तू केते जन पिला रे? तू समस्त पिला नहीं गाँ पिला। तो आम ए पहुँची जाइए पेट्रोल पकाया दूर पॉइंटर पेट्रोल टांकी रे देवे। अलखर राजेश्वर आइए पेट्रोल पकई पूरा टाइम दादा हाय बोली कह दियो लता ଡଙ୍ଗା ଚଲାଉଛନ୍ତି ଏବେ। ବର୍ଷା ହେଲା ଜଙ୍ଗଲ ଏରିଆ ନା। जब वो आता है छा जाता है।
গলা সিন্ধি রতনে গলা সিন্ধি বালা কুমারী গলা সিন্ধি তত না হঠাৎ ভালো লাগলে বলা পান্ডা মোবাইলের ভিতর মারনো না ভিতর মারি হবনি বলছে ভাই দেখি আইলি কাই আগে অধুরা কোন নলো বা ওরে এটা আছে আচ্ছা আচ্ছা কোন হেইলা না হেইনি ওকে না থাক থাক ছড়া ভাইজো প্যান্ট তো সাথে এ কর বিনাই গো না না জোস না ছড়া খালি খালি ছড়া হবে পেঁয়াজ খাও ঘুরেগিরি পকা ঘুরেগিরি রাতি হই রে কি সেটি পেঁয়াজ আছে পুরা ଆଉ ଗୋଟେ ଅଛି ଅଛି আদি আছে পুরা কাটি ଆଉ ଗୋଟେ ପେଷ୍ଟ ପକାରେ ଏଇଟା ଅଣ୍ଟି ଟମାଟୋ ପକାओगे পকে তার পকে ଏ ଟମାଟୋ ପକାओगे ହଁ ଟମାଟୋ ବିରା କାଟ ଦଉନ ତିନ ଚାରଟା ଭାଇ ହଁ ସଞ୍ଜା ହଁ ଟମାଟୋ ପକାओ ହଁ ହଁ ବେলা ତ ଟମାଟୋ କାଟୁ ଚିକେନ ହଉ ପକଡା ଓରେ ସାଇଜ ରେ करे ନାଇଁ ବେଲେ କଲେ ତାକୁ ଦେସି କରି ହେଲା ରେ କାଟ ରେ करे ଲୁଣ ଏଟା ପକାରେ ଲୁଣ ପଟି କେଉ ତାନ ଲୁଣ ପକେଇଛୁ ନା ନାହିଁ କାଇନେ ସେଟା ଲୁଣ ପଡି ପଡୁଛି ଲୁଣ ପଡୁଛି ନା ମୁଁ ମାଟି ବାଜିବ ମାଟି ହବ ଦେଖି ଦେଖି ରେ ଦେଖି ନହେଲେ 12 ତେଲ ଦେ ରେ ଏ हम तेल दे हां तेल पकाओ कोइली मु हल हल प्याज हो ସେ ଥାଲ ଦେ ରେ ଏ ତାଲି ସେ ଥାଲ ଦେଇ ନା ଗୁଡେ ପକଡା ଦେ ମତେ କଥା ଟିକେ ଜୁଅ କଥା ଟିକେ ଦେଇ ଧୁ ଦିଅ ପଛା ସେନ୍ତି ହବନ ତଳେ ପଡିଯିବ ଦେଖି ଦେଖି ପାଣିଟା ଛିଞ୍ଚିଲୁ ସିନା ହବରେ ପାଣି ହେଇଯିବ ତ ଉଲ୍ଟା ଉଲ୍ଟା ଏ ହବନି ତ ଆମେ ପହଞ୍ଚି ଯାଇଛୁ ଘୋଡ଼ାହାଡ଼ ଡ୍ୟାମ୍ରେ ତ ଘୋଡ଼ାହାଡ଼ ଡ୍ୟାମ୍ରେ ମତ୍ସ୍ୟଜୀବୀ ମାନେ କିପରି ବସବାସ କରୁଛନ୍ତି ଆଉ ତାଙ୍କେ ଯେଉଁ ଆସୁଛନ୍ତି ଧରିବା ପାଇଁ ମାଛ ତ ଚାଲନ୍ତୁ ସେଇଟା ମଧ୍ୟ ଆଜି ଏ ଭିଡ଼ିଓରେ ଦେଖିବା ଚାଲନ୍ତୁ ତ ଫାର୍ଷ୍ଟ ଦେଖନ୍ତୁ ଏଇଠି ଆମର ଡଙ୍ଗା ଜାଗା ରଖାହେଇଛି ମାଛ ଧରିବା ପାଇଁ ଏଥିରେ ଯାଉଛନ୍ତି ମତ୍ସ୍ୟଜୀବୀ ମାନେ ଆଉ ଏବେ ତ ମାଛ ଧରିବାକୁ ଯାଉନାହାନ୍ତି କାହିଁକି ନା ବର୍ଷା ଆହୁରି ହେଇନି ସେଥିପାଇଁ ବୋଲିକିରି ଏଇଠି ସବୁ ଡଙ୍ଗା ଜାଗା ରଖାହେଇଛି ତ ଚାଲନ୍ତୁ ଆଉ ଏଇଠି କେମିତି ରହୁଛନ୍ତି ତାହା ମଧ୍ୟ ଏ ଭିଡ଼ିଓରେ ଦେଖିବା ତ ପଜ କରେ ତ ଦେଖୁଛନ୍ତି ମୋର ଠିକ୍ ପଛ ଆଡ଼େ ଘର ସବୁ ଅଛି ଏଇଠି ସବୁ ରହୁଛନ୍ତି ମତ୍ସ୍ୟଜୀବୀ ମାନେ ଯେଉଁମାନେ ଆସୁଛନ୍ତି ଆଉ ଦେଖୁଛନ୍ତି ସବୁ ତିଆରି କରୁଛନ୍ତି ରହିବା ପାଇଁ ଆହୁରି ପାଲ ପକା ହେଇନି ତ ଦେଖୁଛନ୍ତି ଏମିତି କିଛି ରହିଛି ଟିକେ ତ ଏତିକି ତ ଦେଖିଲେ ଆଗକୁ ମଧ୍ୟ ଅଛି ଚାଲନ୍ତୁ ଦେଖିବା ତ ମତ୍ସ୍ୟଜୀବୀ ମାନେ ଯେଉଁ ମାଛ ଧରୁଛନ୍ତି ସେସବୁ ଏଇଠି ତ ମତ୍ସ୍ୟଜୀବୀ ମାନେ ଯେଉଁ ମାଛ ଧରୁଛନ୍ତି ଦେଖନ୍ତୁ ଏ ରୁମ୍ଟାରେ ରଖୁଛନ୍ତି ଆମର ଏ ରୁମ୍ଟା ଗୋଦାମ ରୁମ୍ଟା ମାଛ ଧରିବା ମାଛ ରଖିବା ରୁମ୍ଟା ତ ଏଇଟା ଦେଖୁଛନ୍ତି ଏଇଟା ଦେଖା ପୁରା ଆଳୁଟା ମିଳିବନି ଦାଦା ବେଳ ବା ଜୁସଟା ମୋଟା ଆସିବ ଥିଲା ପକେଇଲନି ହଁ ଥିଲା ମଟନ ପକେଇନି ମଟନ ମଟନ ପକାଲା ଆଉ କଣ ତେଲ ଟିକେ କମିବ ନହେଲେ ଟିକେ ବସ ଟିକେ ଫୋନ କରୁଛି ତିନିଥର ଫୋନ କରିଲି ଉଠେଇ ଦେଇଥାନ୍ତା ନା ଝାଡ଼ା ଯିବୁ ପିଲା ଯା ଆଉ କ'ଣ କରିବା କିଏ ମ ତା ମାଇ ନାଇଲେ ଝିଅ ଯେ ତ ସେଇ ମତେ କହୁଛି ରେ ପିଲା ଏମିତି କିସ କହୁଛି ରେ ସବୁ ବେବି ହେଇଗଲା ମାତ୍ର ଟିକେ ତ ପାଣ୍ଡେ ବସ ଆଉଠି ବସ ରେ ମୁଁ ହେଲେ ଥିବାର ଅଛି ନା ଦାଦା ପାଣ୍ଡିଆ ଦେଇ ବସ ହଁ ଆଳୁଟା ପୁରା ମତ ଦେ କମ ପାଣ୍ଡିଆ ଝିକି ଦବ ତୁଇ ଆଉଠି
ହେଲା ତ ସମସ୍ତେ ଆଉଛେ ଦେ ଆଉ ଏ ରେ ତୁ କ୍ରିକେଟ ଖେଳିକି ସେଟା ପକେଇ ଦେଲେ କି ହବ ଯାଉଛୁ ଏବେ ଡ୍ୟାମ୍ ଭିତରକୁ ଦେଖନ୍ତୁ ଆମେ ହଗିବାକୁ ଯାଉଛୁ ମୋବାଇଲ ରହିଥା ପଡିଯିବ ପକଏ ଅନ୍ କର ଦବି ଆଉ उठा पकड़ा पालू तो आम काली जाइलु घोड़ा डैम आपण मैंने देखिले आओ बहुत मजा मस्ती कलु से आम तो पिकनिक तार जाइलु बहुत मजा मस्ती कलु आओ खाइलु पीलु आसिलु आसला आड़ू पूरा कलाहांडिया मेघ पड़ी आसला आओ डंगार एक्सपीरियंसटा बहुत मजा लगिला जोड़ा कि फास्ट रु तो माने याड्रु गला गा डंगारे माने आम फास्ट टाइम बसिलु एते भय लगिला आउ कहना माने छाती आउ पानी नाही एते भय लगिला सेठी पहुँचलु रु भल लगिला तो आउ थे सेठू जेतबेले एडिक आसिलु आउ किछि लागिलानी डर भय किछि नाही तो मजा लगिला आउ तो आज वीडियो एतिकी पुणी एक नुआ वीडियो सहित मिसिबा रहिली जय जगन्नाथ जय गड़ा काली माने आसिलु माने पांचुरा आधुको एडी पहुँचलु पहुँचु पहुँचु जनकर माने राशि आसला आउ चना आसला सेडारे मो व्यस्तता रहीगली से आउ करि नथिली तो रहिली जय जगन्नाथ जय कड़ा जो मैंने नुआ देखुं से मैंने सब्सक्राइब करूँ लाइक करूँ शेयर करूँ आउ जो मैंने सब्सक्राइब कर देइचंदी से मैंने लाइक करूँ आउ सांगसाथी मानू शेयर करूँ आमको टिके सपोर्ट करूँ रहिली जय जगन्नाथ।